ອ້າຍໆ ມືໃໝ່ລ້ຽງແມງມຸມອາຫຍັງດີ? ເປັນຄຳຖາມທີ່ເຮົາປະໝັ່ນຂະໜາດ. ແມງມຸມຊະນິດນີ້ເປັນແມງມຸມທີ່ເຮົາແນະນຳ ເພາະວ່າບໍ່ແປງ. ຊື່ຂອງນ້ອງຄື ໂກເດັນນີຊາໂຄ ເປັນແມງມຸມທີ່ຄ່ອນຂ້າງນິ່ງ ແລ້ວກໍມີນິໄສດີ ໜ້າຮັກ. ໄຊໃຫຍ່ເຕັມທີ່ແລ້ວ ປະມານ 7 ເຖິງ 8 ນິ້ວ. ໂດຍປົກກະຕິຕົວແມ່ຈະໃຫຍ່ກວ່າຕົວຜູ້. ສີສັນລຳຕົວຈະເປັນສີດຳ, ປ່ອງຂາຈະເປັນສີທອງ, ສ່ວນຂົນຈະອອກສີຊົມພູ. ມັນເໝາະກັບສະພາບອາກາດບ້ານເຮົາ. ການລ້ຽງດູກໍບໍ່ຈະຍາກ, ຄືອາຫານສັບດາລະຄັ້ງ, ກິນແມງສະປະ, ບໍ່ວ່າຈິຮີດແມງຈອນເນາະ, ແຕ່ຕະຂໍເປັນແມງທີ່ລ້ຽງໃຫ້ນ້ອຍ, ຈະໄດ້ປອດສານເຄມີ. ກ່ອນຈະຫຍັບ, ກ່ອນຈະເອົາຂຶ້ນມື ຄືເຄຍພໍເຮຍກ່ອນ, ຢ່າງຈະອີ ຈະເປັນການສວບ ຈະກິນມະແລງ, ບໍ່ໃຊ່ອາການຂູ່ຈະຂົບ, ແຕ່ກໍມີຄວາມສ່ຽງ. ຖ້າຢາກເອົາຂຶ້ນມືແທ້ໆ, ແນະນຳວ່າໃຫ້ສຶກສາພຶດຕິກຳ, ລ້ຽງພໍສັກເດືອນສອງເດືອນ, ລອງຈິ້ມລອງເຄຍພໍ. ຖ້າມັນຍົກຄ້ຽວ ຄືມັນຈະຂົບເຮົາ, ຕ້ອງລະວັງ. ໄຊທີ່ເໝາະກັບການລ້ຽງ, ເລີ່ມລ້ຽງ ຈະເປັນໄຊປະມານເກືອບ 1 ນິ້ວ ຫຼື ປະມານ 2-3 ນິ້ວຂຶ້ນ, ເພາະວ່າຍິ່ງໃຫຍ່ ການຊື້ອາຫານ, ການຫາອາຫານມັນຄ່ອນຂ້າງງ່າຍ, ເພາະວ່າຈະກິນແມງ, ກິນຫຍັງກໍແລ້ວແຕ່, ກໍຈະເປັນໄຊທີ່ປົກກະຕິ, ໂດຍເຮົາບໍ່ຕ້ອງຫາແມງໄຊນ້ອຍໃຫ້ມັນກິນ. ລ້ຽງງ່າຍ, ເຊາະມາຫາລ້ຽງເຕີະ ເຊື່ອເຮົາ. ສະຖານທີ່ລ້ຽງກໍບໍ່ໃຊ່ປຽງ, ມຸມຫ້ອງ, ມຸມຮ່ອມນ້ຳ, ຕ້ອງການພື້ນທີ່ນ້ອຍໆ, ບໍ່ຕ້ອງກວ້າງລ້ຳ ແລະ ທີ່ສຳຄັນ ຈະໄປໃຫ້ໂດນແດດເດີ, ມັນຮ້ອນລ້ຳ.